ໝົກຫຍັງນີ້ຍາຍຕ້ອມ? ໝົກປາ. ເອົາ ເຈົ້າເອົາໃບອີ່ຫຍັງມາຫໍ່ນີ້? ໃບຕອງກ້ວຍ. ໃບຕອງ ຫໍ່ໝົກປາ. ໃບຕອງຈະແມ່ນມີປະໂຫຍດເນາະ. ມີປະໂຫຍດຫຼາຍຢ່າງ ໃບຕອງ ຫໍ່ຫຍັງກໍໄດ້ ຫໍ່ເຂົ້າໜົມກໍໄດ້ ຫໍ່ເຂົ້າຕົ້ມກໍໄດ້ ຫໍ່ໝົກກໍໄດ້. ນີ້ເດ້ ໝົກປາກໍໄດ້. ໃບຕອງຈະແມ່ນມີປະໂຫຍດຄັກ. ຕົ້ນກ້ວຍມີປະໂຫຍດຫຼາຍຢ່າງ ຄົນກໍຄືກັນນັ້ນລະ ໃຫ້ມັນມີເຮັດໂຕ ໃຫ້ມັນມີປະໂຫຍດຄືໃບຕອງແດ່. ບາງຄົນບໍ່ໄດ້ເຄິ່ງໜຶ່ງຂອງໃບຕອງເດີ. ເຮັດປະໂຫຍດບໍ່ໄດ້ພໍສອງຢ່າງ ໃບຕອງມັນເຮັດຢ່າງ. ຢ່າຫາວ່າສອນ ຢ່າຫາວ່າຍາຍສອນ.